ଚାରି ଯୁଗର ଜନ୍ମ ବୃତ୍ତାନ୍ତ ବୁଝେଇକି କହି ଦଉଛେଁ। ମାଧବ ବାବୁ, ଗୁଟ ଗୁଟ କରି ପୃଷ୍ଠା ସହିତ ଫାରି ଫାରି ବୁଝେଇ ଦେବେ। ଆଉ ଟିକେ ଫାରି। ଯେ ମାମୁଁ ଗୋ, ମୁଇଁ କେନ୍ ଯୁଗରେ କାହାନ ଜନ୍ମ ହୋଇଥିଲି, ମୋର୍ ବାପା ମା ମାନେ କିଏ, ଆର୍ ମୁଇଁ କେନ୍ ଯୁଗରେ କେନ୍ ଅବତାର ଧରିଥିଲି ଯେ ବୁଝେଇକି କହି ଦଉଛେଁ, ଆର୍ ତମର ମନ ଧ୍ୟାନ ଦେଇକରି ଶୁନ। ନନୀ ଲୋ, ମାମୁଁ ଘରକୁ ନା କହି ଦଉଛେଁ ତାହେଲେ, ଆର୍ ଶୁନବେ କହିଲେ ବନି। ଏଟା ରାଧା ଜନ୍ମ କହୁଛେଁ ଆଜ୍ଞା, ମନ ଧ୍ୟାନ ଦେଇକରି ଶୁନ। କମ୍ପ୍ଲେନ କରି ନା ଆସ। ଆର୍ କେତେବେଲେ ଟାର୍ଗେଟ ନୋଟରେ ଆଜ୍ଞା ଅଶ୍ଳୀଳ ଭାଷା ନାଇଁ ଆସେ, ଆର୍ କିମ୍ବା ଅପବ୍ୟବହାର ନାଇଁ ଚାଲେ। ନନୀ ରେ, କହିଦେମା ତାହେଲେ ମାମୁଁ ଘରକୁ। ଆର୍ ଯୁଗେ ଯୁଗେ ଜନ୍ମ ହେଲି, ଆର୍ କୃଷ୍ଣ ସଙ୍ଗେ ବିହରିଲି। ମାମୁଁ ଗୋ, କହିଥିଲି ଆର୍ ଫେର୍ ବି କହୁଛେଁ। ସତ୍ୟ ଯୁଗରେ ମୁଇଁ କେନ୍ ନାଁ ପାଇଥିଲି ମୁଇଁ, ତ୍ରେତୟା ଯୁଗରେ କେନ୍ ନାଁ ପାଇଥିଲି, ଦ୍ୱାପର ଯୁଗରେ କେନ୍ ନାଁ ପାଇଥିଲି, ଆର୍ କଳି ଯୁଗରେ କେନ୍ ନାଁ ପାଇଥିଲି ଯେ ବୁଝିକରି କହି ଦଉଛେଁ, ଆର୍ ମନ ଧ୍ୟାନ ଦେଇକରି ଶୁନ ଗୋ ପିଲା। ଆର୍ ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ଆର୍ ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ମତେ ଡାକ ରାଧା, ରାଧା ବୋଲି। ମୁଇଁ ରାଧିକା ହେ ମତେ ଡାକ ରାଧା, ରାଧା ବୋଲି। ନନୀ ଲୋ, ସର୍ବପ୍ରଥମରେ କେନ୍ ଯୁଗ ଆସବା ଲୋ ବନି? ସତ୍ୟ ଯୁଗ ଆସବା। ହେଲେ ସତ୍ୟ ଯୁଗରେ କେନ୍ତା ହେଇଛେ ଜାନିଛ? ଆର୍ ସେ ସତ୍ୟ ଯୁଗରେ ଜାଣ, ଆର୍ ମୁଇଁ ତ ଭୃଗୁ ଋଷି କୁଳୁ ଜନ୍ମ ଗୋ ମାମୁଁ, ଭୃଗୁ ଋଷି କୁଳୁ ଜନ୍ମ। ଆର୍ ଭୃଗୁ ବରୁଣଙ୍କୁ ଦେଲେ, ଆର୍ ବରୁଣ ମତେ ପାଳିଲେ ଗୋ ପିଲା, ବରୁଣ ମତେ ପାଳିଲେ। ମାମୁଁ ଗୋ, ସେଇ ସତ୍ୟ ଯୁଗରେ ମୁଇଁ ଭୃଗୁ ଋଷି କୁଳୁ ଯେତେବେଲେ ଜନ୍ମ ହେଲି, ହଁ, ଭୃଗୁ ଋଷି କୁଳୁ ଯେତେବେଲେ ଜନ୍ମ ହେଲି, ବରୁଣ ରାଜାଙ୍କୁ ସମର୍ପି ଦେଲି ସେଇ ଭୃଗୁ ଋଷି। ମାମୁଁ ଗୋ, ତାରପରେ ମୁଇଁ ସତ୍ୟ ଯୁଗରେ କେନ୍ ନାଁ ପାଇଥିଲି ଜାନିଛ? ସେ ବରୁଣ ରାଜାଙ୍କର ଘରେ ଯେତେବେଲେ ରହିଲି, ଆର୍ ବରୁଣ ଘରେ ରହିଲି, ନାମ ଦେଲି ଲକ୍ଷ୍ମୀ ବୋଲି। ଆର୍ ବରୁଣ ଘରେ ରହିଲି, ନାମ ଦେଲି ଲକ୍ଷ୍ମୀ ବୋଲି। ମୁଇଁ ରାଧିକା ହେ ମତେ ଡାକ ରାଧା, ରାଧା ବୋଲି। ବହୁତ ରି। ତମର ଗାଡ଼ି ଆକ୍ସିଡେଣ୍ଟ ହେଇଯାଉଛି କାଁ? ଦେଖ ତ, ମତେ ବହୁ ବୋଲୁଛେ, ହେ ତ ମୋର୍ ଦିଅର ହେ ବସିଛେ। ହେନ୍ତା ନାଇଁ ଶୁଣିବନି। ସତ୍ୟ ଯୁଗ ଗଲା, ସତ୍ୟ ଯୁଗରେ ତ ଲକ୍ଷ୍ମୀ ନାଁ ପାଇଲି, ହେଲେ ତାରପରେ କେନ୍ ଯୁଗ ଆସବା? ତାପରେ ତ୍ରେତୟା ଆସବା ନା। ତ୍ରେତୟା ଯୁଗ ଆସବା, ତ୍ରେତୟା ଯୁଗରେ କେନ୍ତା ହେଇଛେ ଜାନିଛ? ଆର୍ ତ୍ରେତୟା ଯୁଗର କାହାଣୀ ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଲୋ, ବଲି ହେଲି ରାବଣ ନନ୍ଦିନୀ। ଆର୍ ସମୁଦ୍ରେ ଭସାଇ ଦେଲେ। ଆର୍ ମୁଇଁ ତ ଲାଗିଲି ମିଥିଲିଆ କୁଲେ ଲୋ, ବନି ଲାଗିଲି ମିଥିଲିଆ କୁଲେ। ଯେନେ ନନି ଲୋ, ଗୁଟେ କଥା ଅଛେ ଯେ ସମସ୍ତେ କହେସନ୍ ଯେ ସୀତା ଯଦି ରାବଣର ଝି, ରାବଣ କେନ୍ତା ସୀତାକେ ଚୁରେଇ କରି ନେଲା ବୋଲି କରି କହେସନ୍। ଲୋଭ ଥିଲା ଯେ ଉଦିଲିଆ ଧରିକିରି ପଲାଲା। ଲୋଭ ଥିଲା। ନା ଗା ମାମୁ। ଇ ବାପଝି ଭିତରେ ବି ଲୋଭ ଅଛି, ଲୋଭ ଅନେକ ପ୍ରକାର ଅଛି। ଲଭ୍ is good ବୋଲି କରି କହେସନ୍, କିମ୍ବା ସେଟା ହଉଛେ ସ୍ନେହ କିମ୍ବା ପ୍ରେମ। ଲଭ୍ is good କେନ୍ତା ବୋଲୁଛ? ଗୁଡ୍ ନାଇଁ ବୋଲି ଗଡ୍ କହେସି, ଗଡ୍ ବୋଲ ଭଗବାନ। ସେଇ ପ୍ରଭୁ, ଜାନିଛ କି ନି? ହେଲେ ପ୍ରେମ ଅନେକ ପ୍ରକାର ଅଛେ ଲୋ ବନି। ପ୍ରେମ? ବାପ ଝିଅ ଭିତରେ ବି ପ୍ରେମ ହେସି। ପ୍ରେମ ଅଛି। ଯଦି ଆମର ମା ଆମକୁ ସ୍ନେହ ନାଇଁ କରୁଥିତେ, ନାଇଁ ସ୍ନେହ ଆଦର କରତେ, ଯଦି ଭଲ ନାଇଁ ପାଉଥିତେ, ବାପ ଝିଅ ଭାଇ ଭଉଣୀ ସମସ୍ତଙ୍କର ଭିତରେ ପ୍ରେମ ଅଛି। ଭିନ୍ନ ଭିନ୍ନ ଭଲ ପାଇବା ଅଛି ବଲ। ହେଲେ ପ୍ରେମ ବହୁତ ପ୍ରକାର ଅଛି। ବାତ୍ସଲ୍ୟ ନିହିତ ପ୍ରେମ, ବାତ୍ସଲ୍ୟ ନିହିତ ପ୍ରେମ, ଆର୍ ବି କେତେ କେତେ ଅଛି। ହେଲେ ଉଧଲିଆ ଧରି କରି ଯେନ୍ ଗଲା ଯେନ୍ ବୋଲି ତ ସେ ରାବଣ ସୀତାକେ ଉଧଲିଆ ନାଇଁ ନେଲେ ବନି। ସୀତା କିଏ ଆର୍ ରାବଣ କିଏ ଜାନିଛ? ଯେତେବେଳେ ସେଇ ଦଶାନନ ରାବଣ ଯାଉଥିଲେ ପ୍ରାର୍ଥୀ କରି, ଯେତେବେଳେ ଦଶାନନ ରାବଣ ଯାଉଥିଲେ ପ୍ରାର୍ଥୀ କରି, କାହାକେ ନାଇଁ ମାନୁଥାଇ, ସେଇ ଋଷି ମୁନି ମାନଙ୍କର ଯଜ୍ଞ ଭଗ୍ନ କରୁଥିଲେ, ସମସ୍ତଙ୍କୁ ଅନ୍ୟାୟ ଅତ୍ୟାଚାର କରୁଥିଲେ। କାହିଁ ଲାଗି ସେ ଉତ୍ପାତ ହଉଥିଲେ ଅସୁର କୁଳ ତାଙ୍କର। ଆର୍ କାଁ କରବେ କହ? ହେଲେ ସେମାନେ ବ୍ରାହ୍ମଣ ଲୋକ, ତାଙ୍କର ସମୟ ସମୟରେ ତାଙ୍କର ବଦଳୁଥିଲା ତାଙ୍କର ଗୁଣ ଚରିତ୍ର। ହେନ୍ତା କେଁ? ପହଲେ ଇମାନେ ଯଜ୍ଞ କଲେ, ତପ କଲେ, ମନୁ ବଲି ଯିବେ ବୋଲିକି ଯଜ୍ଞ କଲେ ନା। ବଲି ଯିବେ ବୋଲିକରି ଆର୍ ମୋର ଶକ୍ତି କାମ ନାଇଁ ଦିଏ ବୋଲିକରି ହେନ୍ତା ଦିନେ ଯାଇଛନ୍, ଋଷି ମୁନି ମାନଙ୍କର ଯଜ୍ଞ ଭଗ୍ନ କଲେ। ଆର୍ ତାଙ୍କରନୁ ବ୍ରହ୍ମ କିମ୍ବା ରକ୍ତଦାନ ମାଗିଥିଲେ ସେଇ ଋଷି ମୁନି ମାନଙ୍କରନୁ। ତାଙ୍କୁ ଅନ୍ୟାୟ ଅତ୍ୟାଚାର କରି କରି ପିଟି ମାରି କରି ସେହି ଟାଇମରେ ଋଷି ମୁନି ମାନେ ଅଭିଶାପ ଦେଇଥିଲେ ରେ ରାବଣ। କାଁ ବୋଲି? ଇ ଯେ ରକ୍ତ ଆର୍ ବ୍ରହ୍ମ ନଉଛୁ, ଇଥିରୁ ଗୋଟିଏ ଶିଶୁ କନ୍ୟା ଜନ୍ମ ହେବା, ଆର୍ ତୋର ବଂଶ ସର୍ବନାଶ ହେବା କିମ୍ବା ତୋର ମୃତ୍ୟୁବରଣ ହେବା ବୋଲି ଅଭିଶାପ ଦେଲେ। କିମ୍ବା ରାବଣ ଆନିକରି ଯେତେବେଳେ ତାଙ୍କର ପୂଜାସ୍ଥଳୀରେ ସେ ରକ୍ତ ବ୍ରହ୍ମକେ ରଖିଲେ, ମନ୍ଦୋଦରୀ ମନା କଲେ ଯେ ସ୍ୱାମୀ, ତମେ ଏନ୍ତା ଅନ୍ୟାୟ ଅତ୍ୟାଚାର ନାଇଁ କର। ଲୋକେ କହୁଛନ୍, କେତେ କଥାବାର୍ତ୍ତା କହୁଛନ୍ ବୋଇଲେ। ହେଲେ ରାବଣ ନାଇଁ ମାନଲା ଯେତେବେଳେ, ଇଥିରେ ପରେ ବିଷ ଅଛି, ଆର୍ ଇ ବିଷକେ ପିଇମି ବୋଲିକରି ସେ ରକ୍ତ ଆର୍ ବ୍ରହ୍ମକେ ଯେତେବେଳେ ମନ୍ଦୋଦରୀ ପିଇ ଦେଇଛନ୍, ଗର୍ଭବତୀ ହେଇଯାଇଛନ୍। କାଁ ବଏଲ? ଗର୍ଭବତୀ ହେଲେ ଲୋ ବନି। ଏ ବହୁ, ମୋର୍ ବାପା ବି ମତେ ଯେନ୍ ଲାଗନ୍ କି ନାଇଁ, ମୁଇଁ ଯାଇକିରି ହେ ମହାପୁରୁ ଘରେ ଲୁକୁଥିଲି। ବୁଝଲ କି ନାଇଁ? ହଁ। ଜାନବା ଯଦି ଏଥିରେ ବିଷ ଅଛେ ବୋଲି ମୁଇଁ ଖାଇ ଦେଇଥିଲେ ଲୋ ବହୁ, ମୁଇଁ ଗଲା ଗର୍ଭବତୀ ହେଇଯାଇଥିତି କାଁ ଗା? ହେନ୍ତା କେଁ? ଯେତେବେଲେ ଗର୍ଭବତୀ ହେଲେ ତାପରେ କେନ୍ତା ହେଲା ଜାନିଛ? ଗୋଟିଏ ଶିଶୁ କନ୍ୟା ଜନ୍ମ ହେଲା। ସେ ଋଷି ମୁନି ମାନଙ୍କର ଅଭିଶାପରେ ଗୋଟିଏ ଶିଶୁ କନ୍ୟା ଯେତେବେଲେ ଜନ୍ମ ହେଲା, ସେଟାକେ ଭାବଲେ ଆର୍ ମନ୍ଦୋଦରୀ କିମ୍ବା ରାବଣ ଗୋଟିଏ ମଞ୍ଜୁଷା ତିଆରି କରି କରି ତାହାକେ ଉହୁଲେଇ ଦେଲେ। କେନେ ଉହୁଲାଲେ? କେନେ ଉହୁଲାଲେ? ସମୁଦ୍ର କୂଳରେ ଯେତେବେଲେ ଉହୁଲେଇ ଦେଲେ, କାଁଥି ଲାଗି ଫେର ଉହୁଲାଲେ ଜାନିଛ? ଯେ ଋଷି ମାନେ ତ ଅଭିଶାପ ଦେଇଛନ୍, ଇ ଶିଶୁ କନ୍ୟାକେ ଯଦି ଆମର ଘରେ ରଖମୁ ବୋଇଲେ ଆମର ବଂଶ ସର୍ବନାଶ ହେବା ବୋଲି କହିଛନ୍। ସେଥିର୍ ଲାଗି ବୋଲିକରି ସମୁଦ୍ରରେ ଉହୁଲେଇ ଦେଲେ। ହେଲେ ସେ ମଞ୍ଜୁଷା ଭାସି ଭାସି ଗଲା ଆର୍ ମିଥିଲିଆ କୂଳରେ ଲାଗଲା। ହେଲେ ଜନକ ରାଜା ଫେର ନଙ୍ଗଲ ଗାଁର ସୀତା ଦେବୀଙ୍କୁ ପାଇଥିଲେ ବୋଲିକରି କହେସନ୍। ଜାନିଛ କି ନି? ଏନ୍ତା ଦିନେ ମରୁଡ଼ି ହେଇଥିଲା, ଜନକ ରାଜା, ମରୁଡ଼ି ହେଇଥିଲା ମାନେ ସମ୍ବଲପୁରୀ କହୁଛେ ମଡି ହେଇଥିଲା। ମଡି ଯେତେବେଲେ ହେଇଥିଲା, ଜନକ ରାଜା ନିଜେ ଯାଇଥିଲେ ହଲ୍ ଫାନ୍ଦବାର ଲାଗି। ତାଙ୍କର ପ୍ରଜାମାନଙ୍କୁ ପାଳିତ କରବାର ଲାଗି ଯେତେବେଲେ ହଲ୍ ଧରବାର ଲାଗି ଯାଇଥିଲେ, ସେଇ ବୃକ୍ଷ ମୂଳରେ ସୀତା ଦେବୀଙ୍କୁ ପାଇଥିଲେ ଯେତେବେଲେ ପାଣି ଶୁଖି ଯାଇଥିଲା। ଜାନିଛ କି ନି? ସେ ମଞ୍ଜୁଷାରେ ପାଇଥିଲେ ସୀତା ଦେବୀଙ୍କୁ। ହେଲେ ତ୍ରେତୟା ଯୁଗରେ ମୁଇଁ କାହାନେ ଫେର ରହିଲି, ଜନକ ରାଜା ତ ପାଇଲି। ଇନେ ଫେର କଥା ଅଛେ ଲୋ ବନି। କଥା କେନ୍ତା ସନ୍ଧି ରହେଲା ମତେ କହବା କେ? କମି ନାଇଁ କାଁ? ହେଲେ ବହୁତ ଏତ୍କି କହିଲି ନ ନାଇଁ ବୁଝବାର, ସେ ଜନକ ରାଜାଙ୍କର ଘରେ ରହିଲି ଜାନିଛ। ଆର୍ ସମୁଦ୍ରେ ଭସାଇ ଦେଲେ। କୂଲେ ଲୋ ମୋରି ଲାଗିନି ରେ ତିଲା କୂଲେ। ଆର୍ ଜଣକ ଘରେ ରହିଲି ନାମ ଦେଲେ ସୀତା ବୋଲି। ଆର୍ ଜଣକ ଘରେ ରହିଲି ନାମ ଦେଲେ ସୀତା ବୋଲି। ମୁଇଁ ରାଧିକା। ଏ ମତେ ଡାକସ ରାଧା, ରାଧା ବୋଲି। ନନୀ ଲୋ, କଳାର ସମ୍ମାନ କରି ସେ ଆମର ସୁରେନ୍ଦ୍ର ବାରିକ ଆଜ୍ଞା ଆଶିଷ ପୁରସ୍କୃତ କରିଛନ୍। ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲା ନନ୍ଦୀ କୁମାର। ତାଙ୍କର ଚଳା ପଥରେ ପୁଷ୍ପବୃଷ୍ଟି ହଉ ବୋଲା ନନ୍ଦୀ କୁମାର। ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲା ନନ୍ଦୀ କୁମାର। ଏହି ଗ୍ରାମବାସୀ ମାନଙ୍କର ସର୍ବମଙ୍ଗଳ ହଉ ବୋଲା ନନ୍ଦୀ କୁମାର। ଯେତେ ବି ଦୂର ଦୂରାନ୍ତରୁ ଦର୍ଶକ ଦର୍ଶିକା ଆମର ମା ଭଉଣୀ ମାନେ ଉପସ୍ଥିତ ଅଛନ୍, ତାଙ୍କର ସର୍ବକାମନା ସିଦ୍ଧି ହଉ ବୋଲା ନନ୍ଦୀ କୁମାର। ଯେ ଗୋଟିଏ କଥା, ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ବି ପଳେଇଗଲା, ତାରପରେ କେନ୍ ଯୁଗ ଆସବା? ତାରପରେ ଦ୍ୱାପର ଆସବା ଲୋ। ଦ୍ୱାପର ଯୁଗ ଆସବା। ହେଲେ ଦ୍ୱାପର ଯୁଗରେ ତମେ ବେଶୀ ଦୁଃଖ ପାଇଛ ଲୋ ବନି। ତମର ଦୁଃଖ ଶୁନିକିରି ମତେ ଗଲା ସୁଖ ନାଇଁ ଆସେ। କାଁ କରବ, ସତ୍ୟ ଯୁଗରେ ମୁଇଁ ଦୁଃଖ ପାଇଲି ଯେ ଭୃଗୁ ଋଷି କୁଳେ ଜନ୍ମ ହେଇକରି ବରୁଣ ରାଜାଙ୍କୁ ସମର୍ପି ଦେଲେ, ମତେ ପର କରିଦେଲେ। ତାକୁ ପର କରିଦେଲେ। ହଁ, ତାପରେ ତ୍ରେତୟା ଯୁଗରେ ବି ସେଇ ରାବଣ ଆର୍ ମନ୍ଦୋଦରୀ ମତେ ମଞ୍ଜୁଷାରେ ଭରି କରି ବୁଲେଇ ଦେଲେ, ସେଟା ବି ମତେ କେତେ ଦୁଃଖ ଦେଲେ। ଆହା, ଖାଲି ଦୁଃଖ ପାଉଛ ଯେ, ପାଉଛ ଯେ, ପାଉଛ ନା। ହଁ। କେତେବେଲେ ବି ନାଇଁ ହଉଥାଇ। ନାଇଁ ରେ ନନୀ, ତାପରେ ଇହାଦେ ଆଇଲା ଦ୍ୱାପର ଯୁଗ, ଦ୍ୱାପର ଯୁଗରେ ତମେ ବେଶୀ ଦୁଃଖ ପାଇଛେ। ଫିର୍ ବେଶୀ। ଆହା, ଲୋ ବହୁ, ଧନ୍ ତମର 12 ବହୁ 13 15 ବଲି ଆର୍ କି ଛାତି ବଲି ତମେ ସମ୍ଭଲେଇଛ। ହେଲେ ଦ୍ୱାପର ଯୁଗରେ କେନ୍ତା ହେଇଛି ଜାଣିଛ? ଆର୍ ଦ୍ୱାପରେ ସୁପୋକ ପିତା ଆର୍ ମୁଇଁ ତ ସୁପ୍ରଭା ଗର୍ଭୁ ସମ୍ଭୂତା ଗୋ ପିଲା, ସୁପ୍ରଭା ଗର୍ଭୁ ସମ୍ଭୂତା। ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ପଦ୍ମବନରେ ଲାଗିଲି ଲୋ ବନି, ପଦ୍ମବନରେ ଲାଗିଲି। ଆର୍ ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ଆର୍ ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ମୁଇଁ ରାଧିକା। ଏ ମତେ ଡାକସ ରାଧା, ରାଧା ବୋଲି। କେନ୍ତା? ଯେ ନନୀ ଲୋ, ଗୁଟେ କଥା ଲୋ ବନି, ଦ୍ୱାପର ଯୁଗରେ କେନ୍ତା ହେଇଛେ ଜାନିଛ? ଦ୍ୱାପର ଯୁଗରେ ମୁଇଁ ଯେତେବେଲେ ଜନ୍ମ ହେଲି, ମୋର୍ ମା ବୁଆ ବୋଇଲେ, ଆମେ 12ଟା ବୁହେନ୍ ଜନ୍ମ ହେଇଥିଲୁ। 12ଟା? ହଁ। ବୋଇଲେ ଗୁଟେ ଡର୍ଜନ ବୋଲ। ସୁପୋକ ଏବଂ ସୁପ୍ରଭାଙ୍କରନୁ ଯେତେବେଲେ ମୁଇଁ ଜନ୍ମ ହେଲି, 12ଟା ବୁହେନ୍ ଜନ୍ମ ହେଲୁ। ଯେ ବୋଇଲେ 11ଟା ବୁହେନ୍କୁ ସେମାନେ ବିବାହ କରି କରି ପଠେଇ ଦେଲେ, ବିବାହ କରି କରି। ହେଲେ 12 ନମ୍ବର ବୋଇଲେ ସବକନୁ ମୁଇଁ ସାନ୍ ଟିକେ ଅସୁନ୍ଦରୀ ଥିଲି ବୋଲେ ତ। ସେ କିଛି ନାଇଁ, ଖାଲି ଟିକେ କଲିଆ ଦିଶୁଥିଲି। ଯେତେବେଲେ ହେନ୍ତା ଦିଶୁଥିଲି ବୋଇଲେ, ଇ 11ଟା ବୁହେନ୍କୁ ତ ଆମେ ପଟାଲୁନ। ଆର୍ 12 ନମ୍ବରରେ ଇ ତ ସୁନ୍ଦରୀ ଅଛେ ବୋଇଲେ, ଆର୍ ଯୌତୁକ ଗାଡ଼ି ଦିଆ ପଡ଼ବା ବୋଇଲେ। କାଁ ବୋଇଲା ଯୌତୁକ ଗାଡ଼ି? ଆଜି କାଲି ସେ ବୁତ୍ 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 ଫଟ୍ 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 ଫଟ୍। କାଣା? କାଣା ସେଟା ଯେ? ସେ ବୁଲଟ ଗାଡ଼ି ଗୋ। ବୁଲଟ ଗାଡ଼ି ନୁହେଁ, ସେ ବୁଲେଟ ଗାଡ଼ି ହେଟା। ଆମ ଟୁନୁ ନାଇଁ ଭାଙ୍ଗେ ନା ରେ ହରି। ଜାନିଛ କି ନି? ନାଇଁ, ଆନ୍ଧ୍ର ରାଇଡର ଘିନିଥିଲା ଯେ ବିଚରା। ଏଟା ମାନେ ସବୁ ଦିଆ ପଡବା ବୋଇଲେ, ଆର୍ ମତେ ମଞ୍ଜୁସାରେ ତିଆରି କଲେ, ମଞ୍ଜୁସାଟି ତିଆରି କଲେ, ଆର୍ ମତେ ସେତେବେଲେ ଭରି କରି ସେ ମଞ୍ଜୁସାରେ ମତେ ଯମୁନାରେ ମେଲି ଦେଲେ। ଫିର ପେଲି ଦେଲେ ଯମୁନାଥି। ହଁ, ଯମୁନାରେ ପେଲି ଦେଲେ ମତେ, ଜାନିଛ କି ନି? ଏ ବହୁ, ମତେ ହେଲେ କହିଥିଲେ ତମର ମା ବାପା ଯେ, ମୁଇଁ ଏମ୍ପି ଆଡ଼େ ହେଲେ ସେଟିଂ କରିଥିଲି ଯେ ଦୁଇ ପଇସା ପାଇଥିଲି। ବହୁତ, ବହୁତ ଏମ୍ପି ଆଡ଼େ ମତେ ସେଟିଂ କରୁଛି। ଆରେ କେନେ ନ ପିରୁ, ତମର ଲାଗି ବି ଏନ୍ତା ହଉଛି। ତାପରେ କେନ୍ତା ହେଲା, ଭାସି ଭାସି ଗଲି ସେ ପଦ୍ମବନରେ ଲାଗଲି। ସେ ପଦ୍ମବନରୁ ମତେ ନେଇକରି ବୃଷଭାନୁ ରାଜା ନେଇକରି ମତେ ରା ରଶ୍ମି ତେଜ ହେବାରୁ ଅଧିକା। ତମର ନା ଦେଲେ ରାଧିକା। ଦୁର୍ବାସା ଋଷି ଦେଲେ ରାଧିକା। ଦୁର୍ବାସା ଋଷି। ହେଲେ ଯେତେବେଲେ ଚଞ୍ଚଳ ମନରେ ମତେ ନେଇକରି ଗଲେ ବୃଷଭାନୁ ରାଜା, ସେତେବେଲେ ଚଞ୍ଚଳ ନାଇଁ, ମହାପ୍ରଭୁ ଉଠି ମତେ ଦେଲେ ରାଧା ଫେର, ଜାନିଛ କି ନି? ତାପରେ ଦ୍ୱାପର ଯୁଗ ଗଲା, ତାପରେ କଳି ଯୁଗ ଆସବା। କଳି ଯୁଗରେ କେନ୍ତା ହେଇଛି ଜାନିଛ? ଆର୍ ଭୀମ ଭୋଇ କଳି ଯୁଗେ ଏ ମୋର ତ ଜନ୍ମ ଜଟେ ସିଂହାନକେ ଗୋ ମାମୁଁ, ଜନ୍ମ ଜଟେ ସିଂହାନକେ। ଆର୍ ଜନ୍ମ ହେବି ଆଉ ଥରେ। ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଗୋ ପିଲା, ନେପାଳ ମଠ ମଧ୍ୟରେ। ଆର୍ ଧ୍ୱଂସ ମୁଁ କରିବି କଳିରେ କେବେ ଭାଲି ଭାଲି। ଆର୍ ଧ୍ୱଂସ ମୁଁ କରିବି କଳିରେ କେବେ ଭାଲି ଭାଲି। ମୁଇଁ ରାଧିକା। ଏ ମତେ ଦାସ ରାଧା, ରାଧା ବୋଲି। କେନ୍ତା ହେବା ଯେ ନନୀ ଲୋ, ମାମୁଁ ଘରକୁ ତ ଇହାଦେ ମନା କହିଦେଲି, ଆର୍ ବୁଝିକିରି କହ ଯେ ଆମକୁ ଗାଁ ନେଇ ଛାଡ଼ବେ।